ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩ̈ܐ ܘܬܫܥܝܬ̈ܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡ ܟܠܘܟܘܢ. ܒܚܕܝܐ ܝܘܚ ܡܢܕܪܫ ܥܡܘܟܘܢ ܝܘܚ ܓܘ ܚܕܐ ܚܠܩܬܐ ܚܕܬܐ ܬܚܘܬ ܫܡܐ ܕܒܗܪܐ ܕܐܘܪܚܐ، ܕܒܐܬܝܐ ܝܠܗ ܩܬܘܟܘܢ ܒܡܨܥܝܘܬܐ ܕܡܦܪܣܢܘܬܐ ܕܒܗܪܐ ܡܢ ܡܕܢܚܐ. ܐܝܟ ܕܒܝܕܥܝܐ ܝܬܘܢ، ܟܕ ܒܚܝܐ ܝܘܚ ܓܘ ܝܘܡܢ̈ܐ ܕܫܚܕܐ ܕܓܘܗ ܒܬ ܩܒܠܚ ܡܘܠܕܐ ܡܥܓܒܢܐ ܕܦܪܘܩܐ، ܗܕܟܐ ܗܡܙܡܝܬܢ ܒܚܒܫܐ ܝܢܐ ܓܘ ܕܐܢܐ ܐܪܒܥܐ ܚܕܒܫܒܢ̈ܐ ܕܣܘܒܪܐ، ܘܗܠ ܕܗܘ ܝܘܡܐ ܕܡܘܠܕܐ ܕܡܪܢ ܝܫܘܥ ܡܫܝܚܐ، ܒܡܨܥܝܘܬܐ ܩܒܘܠܚ ܦܘܪܩܢܐ ܡܢ ܬܠܬ ܥܠܕܒܒ̈ܐ ܕܒܕܐܝܡܘܬܐ ܟܐ ܟܠܝ ܘܦܠܫܝ ܕܪܩܘܒܠ ܒܪܢܫܐ، ܕܝܢܐ ܚܛܝܬܐ ܘܡܘܬܐ ܘܣܛܢܐ. ܐܕܝܘܡ ܒܬ ܗܡܙܡܚ ܩܬܘܟܘܢ ܒܘܬ ܙܡܪܬܐ ܕܙܡܝܪܐ ܠܗܘܢ ܡܠܐܟ̈ܐ ܒܝܘܡܐ ܕܡܘܠܕܐ ܕܡܪܢ، ܕܓܘܗ ܡܬܘܫܒܚ ܠܗܘܢ ܘܐܡܝܪܗܘܢ: ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܥܠ ܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ. ܡܘܚܒ̈ܝ، ܕܝܬܝܩܐ ܥܬܝܩܐ ܝܗܘܐ ܛܠܢܝܬܐ ܩܐ ܕܝܬܝܩܐ ܚܕܬܐ، ܘܩܘܠܐ ܘܢܘܒܝܐ ܕܦܝܫܐ ܝܗܘܐ ܒܘܗܪܢܐ ܐܝܟ ܟܘܟܒ̈ܐ ܓܘ ܫܡܝܐ ܕܥܬܝܩܬܐ، ܫܚܕܐ ܝܗܘܐ ܘܡܚܕܝܢܐ ܒܙܪܩܬܐ ܕܫܡܫܐ ܕܕܟܝܘܬܐ ܓܘ ܫܡܝܐ ܕܕܝܬܝܩܐ ܚܕܬܐ. ܒܪܢܫܘܬܐ ܐܝܟ ܝܚܣܝܪ̈ܐ ܡܓܢܓܘܪܐ ܝܗܘܘ، ܘܟܡܐ ܕܙܒܢܐ ܘܥܕܢܐ ܒܪܝܟܐ ܝܗܘܐ، ܓܘܢܓܪ̈ܐ ܘܥܝܩܘܝܬ̈ܐ ܒܙܝܕܐ ܝܗܘܘ ܥܠ ܒܪܢܫܐ. ܗܕܟܐ، ܡܢ ܩܕܡ ܐܬܝܬܐ ܕܡܫܝܚܐ، ܟܠܗ ܒܪܝܬܐ ܒܠܝܝܐ ܝܗܘܐ ܩܡ ܓܘܢܓܪ̈ܐ، ܣܒܒ ܚܛܝܬܐ ܘܒܝܫܬܐ ܒܙܝܕܐ ܝܗܘܘ. ܘܪܒܐ ܥܝܢܬ̈ܐ ܓܫܘܩܐ ܝܗܘܘ ܒܣܦܪܐ ܠܐܬܝܬܐ ܕܦܪܘܩܐ. ܥܠܡܐ ܫܘܪܐ ܠܗ ܒܩܒܠܐ ܡܢ ܝܘܩܪܐ ܕܚܛܝܬܐ، ܘܐܪܥܐ ܡܠܝܠܗ ܡܢ ܐܢܫ̈ܐ ܡܪ̈ܥܐ ܘܡܘܠܝܨ̈ܐ، ܘܡܩܘܚܝܬ̈ܐ ܕܡܣܟܢ̈ܐ ܡܛܐ ܠܗܘܢ ܠܟܣ ܡܪܝܐ، ܘܡܘܩܘܚ ܠܗ ܟܠܗ ܒܪܝܬܐ ܒܚܕ ܩܠܐ ܘܐܡܝܪܗ: ܝܐ ܡܪܢ ܘܐܠܗܢ، ܬܐ ܠܦܘܪܩܢܢ. ܚܙܝܬܘܢ ܠܗ ܓܘ ܐܫܥܝܐ 37 ܓܪܓܐ ܕ20. ܡܓܘܘܒ ܠܗ ܘܐܡܝܪܗ ܐܠܝܗܝ: ܩܘܪܒܐ ܝܠܗ ܙܕܝܩܘܬܝ. ܐܫܥܝܐ 51 ܓܪܓܐ ܕ5. ܘܟܕ ܬܘܡܡ ܠܗ ܙܒܢܐ، ܘܓܘ ܦܠܓܐ ܕܠܝܠܐ ܦܝܫܠܗ ܫܡܝܥܬܐ ܙܡܪܬܐ ܫܡܝܢܝܬܐ، ܡܫܚܘܕܐ ܠܒܪܢܫܘܬܐ ܚܛܝܬܐ ܘܒܐܡܪܐ: ܗܐ ܐܢܐ ܡܫܚܘܕܘܟܘܢ ܝܘܢ ܒܚܕܘܬܐ ܓܘܪܬܐ، ܕܐܕܝܘܡ ܦܝܫܠܗ ܝܠܝܕܐ ܩܬܘܟܘܢ ܓܘ ܡܕܝܢܬܐ ܕܕܘܝܕ ܦܪܘܩܐ ܕܝܠܗ ܡܪܝܐ ܡܫܝܚܐ. ܗܕܟܐ ܡܬܘܡܡ ܠܗ ܩܘܠܐ، ܗܘ ܩܘܠܐ ܕܩܕܡܝܬܐ ܦܝܫܐ ܝܗܘܐ ܝܗܒܐ ܩܐ ܐܕܡ، ܘܒܝܗ ܡܘܟܪܙ ܠܗܘܢ ܘܡܘܫܚܕ ܠܗܘܢ ܟܠܝܗܝ ܢܒܝ̈ܐ ܘܡܠܐܟ̈ܐ ܠܐܢܝ ܕܒܣܦܪܐ ܝܗܘܘ ܠܕܐܗܐ ܩܘܠܐ. ܦܨܘܚ ܫܡܝܐ ܘܚܕܐ ܐܪܥܐ، ܣܒܒ ܡܪܝܐ ܡܬܘܡܡ ܠܗ ܠܩܘܠܐ ܘܣܘܚܒܪܗ ܠܒܪܝܬܐ ܒܡܪܚܡܢܘܬܐ. ܦܝܫܠܗ ܡܒܘܛܠܐ ܩܛܝܐ ܡܢ ܝܗܘܕܐ، ܘܐܬܐ ܠܗ ܫܝܠܘܢ ܘܙܪܩܠܗ ܫܠܝܚܐ ܕܩܘܠܐ. ܦܨܘܚ ܒܪܝܬܐ، ܘܫܡܥ ܠܩܠܐ ܕܡܫܚܕܬܐ ܒܡܘܠܕܐ ܕܦܪܘܩܟ. ܗܐ ܓܪܝ ܠܗܘܢ ܫܩܝܬ̈ܐ ܕܪ̈ܚܡܐ، ܘܦܝܫܠܗ ܓܠܝܐ ܚܘܒܐ ܕܐܠܗܐ ܚܢܢܐ. ܒܣ ܡܫܘܬܦܚ ܥܡ ܡܠܐܟ̈ܐ ܓܘ ܙܡܪܬܐ، ܘܐܡܪܚ: ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܥܠ ܐܪܥܐ ܫܠܡܐ، ܘܣܒܪܐ ܛܒܐ ܩܐ ܒܢܝ̈ܢܫܐ. ܡܠܐܟ̈ܐ ܡܘܩܘܚ ܠܗܘܢ ܒܚܕܘܬܐ ܘܙܡܝܪܗܘܢ ܥܠ ܩܝܬܪܐ ܕܫܡܝܐ، ܩܕ ܫܡܥ ܒܪܢܫܘܬܐ ܡܘܠܝܨܬܐ. ܡܘܩܘܚ ܠܗܘܢ ܒܫܝܦܘܪ̈ܐ، ܩܕ ܡܪܥܫܝ ܠܒܢܘܢ̈ܐ ܕܥܦܪܐ، ܩܕ ܥܡܝܗܝ ܙܡܪܝ ܘܐܡܪܝ ܐܘܦ ܐܢܝ: ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܥܠ ܐܪܥܐ ܫܠܡܐ، ܘܣܒܪܐ ܛܒܐ ܩܐ ܒܢܝ̈ܢܫܐ. ܡܘܚܒ̈ܝ، ܡܥܘܓܒ ܠܗܘܢ ܚܝܠܘ̈ܬܐ ܕܫܡܝܐ. ܓܡܝܥ ܠܗܘܢ ܡܠܐܟ̈ܐ ܘܐܬܐ ܠܗܘܢ ܠܡܫܚܘܕܐ ܠܐܒܐ ܒܐܗܐ ܡܘܠܕܐ ܡܥܓܒܢܐ. ܙܪܩ ܠܗܘܢ ܒܒܗܪܝܗܝ ܘܒܢܘܗܪܝܗܝ ܣܪܛ ܠܗܘܢ ܠܦܪܕܐ ܕܚܫܟܐ. ܡܫܘܚܠܦ ܠܗܘܢ ܚܫܟܐ ܠܒܗܪܐ ܘܐܪܥܐ ܠܫܡܝܐ، ܩܕ ܡܕܥܝ ܕܒܪܘܢܐ ܕܥܠܝܐ ܐܬܐ ܠܗ ܠܒܗܪܘܢܐ ܠܐܢܝ ܕܝܬܝܒܐ ܝܢܐ ܓܘ ܚܫܟܐ ܘܛܠܢܝܬܐ ܕܡܘܬܐ. ܦܝܫܠܗ ܝܠܝܕܐ ܝܫܘܥ ܒܠܝܠܐ، ܘܒܚܝܠܐ ܕܒܗܪܗ ܛܪܕ ܠܗ ܠܚܝܠܘ̈ܬܐ ܕܚܫܟܐ. ܘܐܗܐ ܛܘܦܣܐ ܝܗܘܐ ܕܥܠܡܐ ܦܝܫܐ ܝܗܘܐ ܡܟܘܣܝܐ ܒܦܪܕܐ ܚܫܟܢܐ ܕܚܛܝܬܐ. ܐܬܐ ܠܗ ܒܚܫܟܐ ܩܕ ܒܗܪܢ ܠܠܒܘ̈ܬܐ ܕܚܛܝ̈ܐ ܒܫܠܡܐ ܫܡܝܢܝܐ، ܩܐ ܒܗܪܘܢܐ ܠܐܢܝ ܕܝܬܝܒܐ ܝܢܐ ܓܘ ܚܫܟܐ. ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܬܫܒܘܚܬܐ ܠܐܠܗܐ ܥܠ ܡܫܕܪܬܐ ܕܒܪܘܢܗ ܡܥܓܒܢܐ. ܐܬܐ ܠܗ ܘܨܠܐ ܠܗ ܓܘ ܚܕ ܡܟܝܟܘܬܐ ܡܥܓܒܢܬܐ، ܓܘ ܚܕ ܡܟܝܟܘܬܐ ܕܠܝܬ ܠܗ ܩܝܣ ܘܗܝܟ ܠܐ ܐܬܝܐ ܠܗܡܙܘܡܐ. ܡܘܕܝ ܐܝܬ ܡܥܓܒܢܐ ܡܢ ܕܗܝ ܕܐܠܗܐ ܒܩܢܘܡܐ ܬܪܝܢܐ ܨܠܐ ܠܗ ܡܢ ܫܡܝܐ ܡܥܡܪܐ ܕܚܩܪܐ، ܠܚܝܐ ܥܡܢ ܘܠܗܘܝܐ ܚܕ ܐܝܟ ܕܝܢ، ܘܫܩܠ ܠܗ ܦܓܪܐ ܐܝܟ ܦܓܪܢ ܩܐ ܚܛܪ ܦܘܪܩܢܢ. ܫܡܝܐ ܡܗܩܘܝܐ ܫܘܒܚܐ ܕܐܠܗܐ، ܘܦܘܠܚܢܐ ܕܐܝܕܬܗ ܡܕܘܥܐ ܪܩܝܥܐ. ܐܝܢܐ ܓܘ ܐܘܪܫܠܡ ܒܫܡܥܐ ܝܘܚ ܚܕ ܡܢܕܝ ܒܘܫ ܡܥܓܒܢܐ، ܒܘܫ ܡܥܓܒܢܐ ܡܢ ܕܝܢܐ ܫܡܝܐ ܘܐܪܥܐ ܡܗܩܘܝܐ. ܒܚܙܝܐ ܝܘܚ ܕܐܠܗܐ ܡܠܬܐ ܗܘܐ ܠܗ ܒܪܢܫܐ ܩܕ ܫܘܬܦ ܠܢ ܓܘ ܚܩܪܐ ܐܠܗܝܐ. ܡܘܚܒ ܠܗ ܕܗܘܐ ܪܝܓܐ ܩܕ ܩܐ ܕܝܢ ܡܪܡ ܠܢ. ܥܬܝܪܐ ܗܘܐ ܠܗ ܡܣܟܢܐ ܩܕ ܦܝܫܚ ܕܘܠܬܡܢܕ̈ܐ ܓܘ ܡܣܟܢܘܬܗ. ܚܝܠܢܐ ܗܘܐ ܠܗ ܙܒܘܢ ܒܘܬ ܚܛܪܢ ܩܕ ܝܗܒܠ ܠܢ ܚܝܠܐ. ܨܠܐ ܠܗ ܠܐܪܥܐ ܩܕ ܡܣܩ ܠܢ ܠܫܡܝܐ. ܦܝܫ ܠܗ ܡܟܘܪܡܚܐ ܒܒܢܕ̈ܐ ܩܕ ܫܪܐ ܡܢܢ ܒܢܕ̈ܐ ܕܚܪܒܐ ܘܕܚܛܝܬܐ. ܟܡܐ ܡܥܓܒܢܐ ܝܠܗ ܚܘܒܗ ܕܠܝܬ ܐܝܟ ܕܝܗ. ܡܠܟܐ ܕܡܠܟ̈ܐ، ܝܫܘܥ ܓܒܠܢܢ ܘܒܪܝܢܢ، ܨܠܐ ܠܗ ܩܕ ܦܐܫ ܡܘܕܡܝܐ ܒܝܢ. ܒܘܬ ܕܐܗܐ ܡܘܥܓܒ ܠܗܘܢ ܡܠܐܟ̈ܐ ܘܡܘܩܘܚ ܠܗܘܢ ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܚܕܟܡܐ ܡܢ ܚܝܠܘ̈ܬܐ ܕܫܡܝܐ ܢܦܠ ܠܗܘܢ ܓܘ ܟܠܐ ܕܬܠܩܐ. ܐܝܢܐ ܠܐ ܦܫܛ ܠܗ ܠܐܝܕܬܗ ܡܪܚܡܢܐ ܠܦܨܘܝܗ ܡܢ ܬܠܩܐ. ܐܝܢܐ ܐܚܢܢ ܢܦܠ ܠܢ، ܘܐܬܐ ܠܗ ܒܬܪܢ ܓܘ ܐܪܥܐ ܕܟܟܚ̈ܐ ܘܬܢܚܝܬ̈ܐ، ܘܩܘܒܠ ܠܗ ܟܠ ܓܘܢܓܪ̈ܐ ܩܕ ܡܕܥܪܢ ܠܫܘܦܢ ܘܠܒܝܬܢ ܩܕܡܝܐ. ܦܟܪܘܢ ܡܘܚܒ̈ܝ، ܦܟܪܘܢ ܒܐܠܗܐ ܡܠܬܐ ܩܕܝܫܐ، ܒܫܒܩܐ ܠܚܩܪܐ ܕܚܝܠܘ̈ܬܐ ܕܫܡܝܐ ܩܕ ܡܫܘܬܦ ܓܘ ܟܝܢܢ، ܒܚܕܪܐ ܥܡܢ ܐܝܟ ܡܣܟܢܐ. ܠܐ ܡܘܩܘܚ ܠܗ ܘܠܐ ܨܪܚ ܠܗ ܘܩܠܗ ܠܐ ܦܝܫ ܠܗ ܫܡܝܥܐ. ܒܘܬ ܕܐܗܐ ܡܘܥܓܒ ܠܗܘܢ ܡܠܐܟ̈ܐ، ܣܒܒ ܓܘ ܫܡܝܐ ܚܙܐ ܠܗܘܢ ܡܚܘܪܕܝܐ ܒܡܢܝܢܐ ܪܒܐ ܕܚܝܠܘ̈ܬܐ. ܘܗܪ ܒܗܝ ܥܕܢܐ ܚܙܐ ܠܗܘܢ ܐܠܗ ܐܝܟ ܝܠܐ ܙܥܘܪܐ ܟܘܪܡܚܐ ܒܒܢܕ̈ܐ ܘܡܘܬܒܐ ܓܘ ܐܘܪܝܐ، ܟܕ ܡܢ ܐܠܗܘܬܗ ܠܐ ܦܝܫ ܠܗ ܦܪܝܫܐ. ܒܘܬ ܕܐܗܐ ܡܘܥܓܒ ܠܗܘܢ ܡܠܐܟ̈ܐ ܘܡܘܩܘܚ ܠܗܘܢ ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܡܘܚܒ̈ܝ، ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܓܘ ܫܡܝܐ ܐܠܗܐ ܝܗܘܐ ܘܥܠ ܐܪܥܐ ܡܚܘܪܕܝܐ ܒܒܢܕ̈ܐ. ܟܡܐ ܡܢ ܥܓܝܒܘܝܬ̈ܐ ܕܥܒܝܕܐ ܠܗ ܐܠܗܐ ܚܙܝܐ ܠܗܘܢ ܡܠܐܟ̈ܐ. ܐܝܢܐ ܠܐ ܚܙܐ ܠܗܘܢ ܡܢܕܝ ܡܥܓܒܢܐ ܒܘܫ ܡܢ ܗܝ ܕܡܪܗ ܘܒܪܘܝܗ ܓܘ ܐܝܕܬ̈ܐ ܕܚܕܐ ܒܪܬܐ ܒܬܘܠܬܐ ܒܡܝܨܐ ܡܨܕܪܗ ܚܠܒܐ. ܒܘܬ ܕܐܗܐ ܡܫܘܒܚ ܠܗܘܢ ܠܗܘ ܟܘܪܡܚܐ ܘܡܘܬܒܐ ܓܘ ܐܘܪܝܐ. ܒܘܬ ܕܐܗܐ ܐܘܦ ܚܒܩܘܩ ܢܒܝܐ ܒܢܒܝܘܬܐ ܐܝܡܢ ܕܫܡܥ ܠܗ ܠܐܗܐ ܡܩܘܚܬܐ ܕܡܠܐܟ̈ܐ، ܨܪܚ ܠܗ ܐܘܦ ܗܘ ܘܐܡܝܪܗ: ܝܐ ܡܪܝܐ، ܫܡܥ ܠܝ ܒܣܘܟ ܘܙܕܥ ܠܝ. ܩܪܝܬܘܢ ܠܗ ܓܘ ܚܒܩܘܩ ܩܦܠܐܘܢ 3 ܓܪܓܐ 2. ܡܠܐܟ̈ܐ ܚܙܐ ܠܗܘܢ ܠܣܢܝܐ ܒܩܝܕܐ، ܐܝܢܐ ܠܐ ܒܩܝܕܐ. ܘܠܐ ܒܩܝܕܐ ܒܢܘܪܐ. ܚܙܐ ܠܗܘܢ ܡܠܬܐ ܕܐܠܗܐ ܫܪܝܐ ܓܘ ܥܘܒܐ ܕܒܬܘܠܬܐ، ܘܗܝ ܠܐ ܒܩܝܕܐ. ܚܙܐ ܠܗܘܢ ܐܠܗܘܬܐ ܡܚܘܝܕܬܐ ܒܐܢܫܘܬܐ ܘܠܐ ܒܩܝܕܐ. ܚܙܐ ܠܗܘܢ ܩܛܝܐ ܒܪܘܣܬܐ ܕܐܗܪܘܢ ܒܘܪܛܢܐ، ܘܐܕܝܐ ܚܙܐ ܠܗܘܢ ܒܬܘܠܬܐ ܡܗܘܨܠܐ ܕܠܐ ܙܘܘܓܐ. ܚܙܐ ܠܗܘܢ ܢܝܫܢܩ̈ܐ ܘܥܓܝܒܘܝܬ̈ܐ. ܐܕܝܐ ܚܙܐ ܠܗܘܢ ܢܝܫܢܩܐ ܕܢܝܫܢܩ̈ܐ ܘܥܓܝܒܘܬܐ ܕܥܓܝܒܘܝܬ̈ܐ. ܒܘܬ ܕܐܗܐ ܡܘܩܘܚ ܠܗܘܢ ܘܐܡܝܪܗܘܢ: ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܫܡܝܐ ܫܥܫ ܠܗ ܓܘ ܡܘܠܕܐ، ܡܠܐܟ̈ܐ ܙܡܝܪܗܘܢ ܓܘ ܡܘܠܕܐ، ܘܟܘܟܒ̈ܐ ܡܫܘܕܪܗܘܢ ܐܝܙܓܕܐ، ܩܕ ܡܝܬܝ ܡܠܟ̈ܐ ܘܒܢܝ̈ ܡܠܟ̈ܐ ܠܐܝܩܪܐ. ܘܐܪܥܐ ܫܠܝܬܐ ܠܐ ܪܥܫ ܠܗ ܒܡܘܠܕܐ. ܫܘܒܚܐ ܘܚܩܪܐ ܠܕܐܗܐ ܡܟܝܟܘܬܐ. ܡܨܐ ܗܘܐ ܕܫܕܪ ܗܘܐ ܡܪܥܫܢ̈ܐ ܘܡܪܓܕܢ̈ܐ ܠܐܪܥܐ ܠܡܕܘܥܐ ܒܘܬ ܐܬܝܬܗ. ܐܝܢܐ ܒܥܐ ܠܗ ܕܐܬܐ ܒܛܫܘܐ ܘܒܫܠܝܘܬܐ ܩܕ ܡܢܚܣ ܠܥܠܡܐ ܕܛܡܝܪܐ ܝܗܘܐ ܓܘ ܝܡܐ ܕܫܘܒܗܪܐ. ܓܘ ܐܘܪܝܐ ܦܝܫܠܗ ܚܙܝܐ ܡܠܟܐ ܫܡܝܢܐ ܡܟܘܣܝܐ، ܦܓܪܗ ܒܩܛܥ̈ܐ ܕܒܢܕ̈ܐ. ܡܠܟܐ ܕܥܠܡܐ ܟܐ ܩܢܝ ܣܩܠܐ ܡܢ ܠܒܫܬܗ. ܐܝܢܐ ܡܪܢ ܠܐ ܝܗܘܐ ܣܢܝܩܐ ܠܠܒܫܬܐ ܩܕ ܩܢܐ ܗܘܐ ܣܩܠܐ ܘܫܘܒܚܐ، ܣܒܒ ܒܓܢܗ ܡܠܝܐ ܝܗܘܐ ܣܩܠܐ ܘܫܘܒܚܐ. ܦܝܫܠܗ ܝܠܝܕܐ ܡܣܟܢܐ، ܐܝܢܐ ܟܠܝܗܝ ܚܝܠܘ̈ܬܐ ܕܫܡܝܐ ܡܫܒܘܚܐ ܝܗܘܘ ܐܠܗ. ܡܢܝ ܒܚܫܒܐ ܕܐܗܐ ܝܠܐ ܙܥܘܪܐ ܕܐܘܪܝܐ ܗܘܐ ܠܗ ܡܠܟܘܬܐ ܫܡܝܢܝܬܐ ܘܦܝܫܐ ܚܩܝܪܐ ܒܟܠܝܗܝ ܡܠܐܟ̈ܐ ܕܫܡܝܐ؟ ܡܢܝ ܒܚܫܒܐ ܕܐܢܫ̈ܐ ܡܫܡܗ̈ܐ ܘܓܢܒܪ̈ܐ ܒܕܒܚܝ ܗܘܘ ܠܚܝܝܗܝ ܥܠ ܡܕܒܚܐ ܕܐܗܐ ܝܠܐ ܙܥܘܪܐ؟ ܡܢܝ ܒܚܫܒܐ ܡܕܪ̈ܫܝܬܐ ܘܒܝܬ ܨܘܒ̈ܐ ܥܠܝ̈ܐ ܘܒܝܬ ܟܪ̈ܝܗܐ ܘܒܝܬ ܓܘܣ̈ܐ ܘܥܘܡܪ̈ܢܐ ܒܬ ܦܝܫܝ ܗܘܘ ܒܢܝ̈ܐ ܥܠ ܫܡܗ ܓܘ ܟܠܝܗܝ ܐܡܘ̈ܬܐ ܘܡܠܟܘ̈ܬܐ؟ ܬܫܒܘܚܬܐ ܠܐܠܗܐ ܒܡܪ̈ܘܡܐ. ܬܫܒܘܚܬܐ ܠܐܠܗܐ ܕܥܡܪܗ ܓܘ ܐܘܪܝܐ، ܡܓܘܒܝ ܠܗ ܩܐ ܓܢܗ ܝܡܐ ܡܣܟܢܬܐ ܕܠܝܬ ܗܘܐ ܠܗ ܗܩܐ ܕܙܒܢܐ ܗܘܐ ܠܒܫܬܐ ܩܐ ܒܪܘܢܗ، ܐܠܐ ܡܚܘܪܕܝ ܠܗ ܒܒܢܕ̈ܐ. ܘܒܠܟܐ ܐܘܦ ܐܢܐ ܒܢܕ̈ܐ ܝܗܘܘ ܩܛܥ̈ܐ ܡܢ ܚܕ ܠܒܫܝܬ̈ܐ ܕܟܐ ܠܒܫܐ ܗܘܐ ܠܗܘܢ. ܗܘ ܕܟܘܪܣܝܗ ܓܘ ܫܡܝܐ، ܐܪܥܐ ܒܗܘܝܐ ܝܠܗ ܟܘܫܐ ܬܚܘܬ ܐܩܠܬ̈ܗ. ܓܘ ܡܘܠܕܗ ܠܐ ܩܡ ܗܘܐ ܠܗ ܕܘܟܐ ܐܝܟܐ ܕܡܬܒ ܪܫܗ. ܗܕܟܐ ܦܝܫܠܗ ܝܠܝܕܐ ܓܘ ܕܗܝ ܕܘܟܐ ܡܣܟܢܬܐ، ܘܚܝܘܢ̈ܐ ܟܐ ܡܫܚܢܝ ܗܘܘ ܠܦܓܪܗ ܒܗܘܓܐ ܕܦܘܡܝܗܝ. ܓܫܩܘܢ، ܒܕܗܘ ܝܘܡܐ ܥܬܝܪ̈ܐ ܓܘ ܒܬܘ̈ܬܐ ܗܘܘ، ܘܟܗܢ̈ܐ ܡܢܝܘܚܐ ܗܘܘ ܒܪܫ ܫܘܝܬܝܗܝ، ܐܝܢܐ ܡܪܐ ܕܒܪܝܬܐ ܠܝܬ ܗܘܐ ܠܗ ܕܘܟܐ ܥܡ ܕܐܢܝ ܕܝܗܒܠ ܠܗ ܐܠܝܗܝ ܫܘܒܚܐ ܘܥܬܝܪܘܬܐ. ܠܐ ܩܡ ܩܒܠܝ ܠܗ، ܐܠܐ ܚܝܘܢ̈ܐ ܩܡ ܩܒܠܝ ܠܗ. ܘܚܕܐ ܓܦܝܬܐ ܕܝܗܘܐ ܒܘܫ ܡܘܣܠܝܬܐ ܥܠ ܐܪܥܐ، ܗܝ ܩܡ ܚܒܫܐ ܠܗ. ܒܫܪܝܪܘܬܐ، ܡܥܓܒܢܐ ܝܠܗ ܐܗܐ ܡܘܠܕܐ. ܡܥܓܒܢܐ ܝܠܗ ܡܘܠܕܐ. ܝܠܐ ܡܟܘܪܡܚܐ ܒܒܢܕ̈ܐ، ܘܟܕ ܟܠܗ ܒܪܝܬܐ ܒܛܥܢܗ ܥܠ ܐܝܕܬ̈ܗ. ܕܡܝܟܐ ܓܘ ܐܘܪܝܐ، ܘܗܪ ܒܗܝ ܥܕܢܐ ܡܬܓܒܘܪܗ ܠܒܪܝܬܐ. ܒܬܘܠܬܐ ܛܥܢܬܐ ܥܠ ܕܪ̈ܥܢܢܗ، ܘܗܪ ܒܗܝ ܥܕܢܐ ܛܥܝܢܐ ܥܠ ܕܪ̈ܥܢܢܐ ܕܚܝܠܘ̈ܬܐ ܕܫܡܝܐ. ܐܝܡܢ ܕܡܠܐܟ̈ܐ ܡܘܫܚܕ ܠܗܘܢ ܩܪ̈ܝܐ، ܝܗܒܠ ܠܗܘܢ ܐܠܝܗܝ ܢܝܫܢܩܐ ܘܐܡܝܪܗܘܢ: ܘܗܐ ܐܠܘܟܘܢ ܢܝܫܢܩܐ، ܡܫܟܚܝܬܘܢ ܝܠܐ ܟܘܪܡܚܐ ܒܒܢܕ̈ܐ ܘܡܘܬܒܐ ܒܐܘܪܝܐ. ܠܘܩܐ 2 ܓܪܓܐ 12. ܐܗܐ ܢܝܫܢܩܐ ܠܐ ܝܗܘܐ ܢܝܫܢܩܐ ܕܫܘܒܗܪܐ ܘܕܓܘܪܘܬܐ. ܠܐ ܐܡܝܪܗܘܢ ܒܬ ܚܙܝܬܘܢ ܒܪܫܗ ܬܓܐ ܡܣܘܩܠܐ ܒܝܩܘܢܕ̈ܐ ܘܡܪ̈ܓܢܝܬܐ، ܐܠܐ ܒܬ ܚܙܝܬܘܢ ܠܗ ܟܘܪܡܚܐ ܒܒܢܕ̈ܐ. ܒܣ ܝܐ ܡܣܟܢ̈ܐ ܘܦܩܝܪ̈ܐ، ܚܕܝܡܘܢ ܕܝܫܘܥ ܦܝܫܠܗ ܝܠܝܕܐ ܓܘ ܡܣܟܢܘܬܐ ܐܝܟ ܕܝܘܟܘܢ ܘܡܘܬܒܐ ܓܘ ܐܘܪܝܐ. ܚܕܝܡܘܢ ܒܢܘܢ̈ܐ ܕܟܟܚ̈ܐ ܘܬܢܚܝ̈ܬܐ، ܕܝܫܘܥ ܦܝܫܠܗ ܝܠܝܕܐ ܡܢ ܒܬܘܠܬܐ ܡܣܟܢܬܐ ܛܠܝܒܬܐ ܠܚܕ ܢܓܪܐ. ܟܐ ܙܕܥܝܬܘܢ ܗܘܐ ܠܩܪܒܘܢܐ ܠܟܘܪܣܝܐ ܕܡܠܟܘܬܐ. ܐܕܝܐ ܡܨܝܬܘܢ ܠܩܪܒܘܢܐ ܠܟܣ ܐܘܪܝܐ. ܬܝܡܘܢ ܠܟܣܠܗ ܟܠܘܟܘܢ ܓܗܝ̈ܐ ܘܟܟܝܚ̈ܐ، ܫܩܠܢ̈ܐ ܕܟܪ̈ܬܐ ܝܩܘܪ̈ܐ. ܬܝܡܘܢ ܠܟܣܠܗ ܟܠܘܟܘܢ ܫܡܝܛ̈ܐ ܕܓܢܐ. ܬܝܡܘܢ ܠܟܣܠܗ ܟܠܘܟܘܢ ܕܦܝܫܐ ܝܬܘܢ ܡܘܣܠܝ̈ܐ. ܬܝܡܘܢ ܠܟܣܠܗ ܝܐ ܕܡܓܟܝ̈ܐ ܘܙܢܝ̈ܐ. ܬܝܡܘܢ ܠܟܣܠܗ ܣܠܒܢ̈ܐ ܘܓܢܒ̈ܐ. ܬܝܡܘܢ ܠܟܣܠܗ. ܠܝܬ ܠܗ ܢܛܘܪ̈ܐ ܘܣܪ̈ܒܙܐ ܩܕ ܛܪܕܝ ܠܘܟܘܢ. ܟܠ ܠܒܐ ܨܦܝܐ ܘܕܟܝܐ ܘܬܡܝܙ ܡܨܐ ܕܐܙܠ ܘܩܪܒܢ ܠܟܣ ܐܘܪܝܐ. ܟܠ ܓܢܐ ܡܨܝܐ ܩܪܒܢܐ ܟܣ ܝܫܘܥ. ܛܘܒܐ ܐܠܟ ܝܐ ܐܘܪܝܐ ܕܩܘܒܠ ܠܟ ܠܚܡܐ ܕܚܝ̈ܐ. ܘܛܘܒܐ ܐܠܘܟ ܝܐ ܒܪܢܫܐ، ܐܢ ܒܠܒܐ ܡܠܝܐ ܡܨܘܡܐ ܘܨܠܘܬܐ، ܩܒܠܬ ܠܗ ܡܫܝܚܐ ܓܘ ܠܒܘܟ ܐܝܟ ܐܘܪܝܐ. ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܕܡܘܫܚܕ ܠܗ ܩܐ ܪ̈ܥܝܐ، ܘܠܐ ܩܐ ܣܦܪ̈ܐ ܘܦܪ̈ܝܫܐ ܘܟܗܢ̈ܐ ܘܡܠܟ̈ܐ ܘܥܬܝܪ̈ܐ. ܣܒܒ ܚܬܡ ܠܗ ܙܒܢܐ ܕܓܘܗ ܟܐ ܦܝܫܝ ܗܘܘ ܬܩܝܠܐ ܓܘ ܡܣܬܐ. ܟܐ ܦܝܫܝ ܗܘܘ ܬܩܝܠܐ ܥܬܝܪ̈ܐ ܘܡܣܟܢ̈ܐ. ܟܐ ܦܝܫܝ ܗܘܘ ܬܩܝܠܐ ܡܪ̈ܘܬܐ ܘܪ̈ܓܘܬܐ. ܓܘ ܡܘܠܕܐ ܝܗܒܠ ܠܗ ܚܐܪܘܬܐ ܘܒܪܒܪܘܬܐ ܩܐ ܟܠ ܚܕ، ܐܝܟ ܕܒܐܡܪܐ ܝܠܗ ܦܘܠܘܣ ܫܠܝܚܐ: ܠܝܬ ܝܗܘܕܝܐ ܘܠܐ ܝܘܢܝܐ، ܠܝܬ ܪܓܐ ܘܠܐ ܐܙܕ، ܠܝܬ ܐܘܪܙܐ ܘܠܐ ܢܩܒܐ، ܣܒܒ ܟܠܘܟܘܢ ܚܕ ܝܬܘܢ ܒܝܫܘܥ ܡܫܝܚܐ. ܓܠܛܝ̈ܐ 3، ܓܪܓܐ ܕ28. ܗܕܟܐ ܡܫܝܚܐ ܦܝܫܠܗ ܝܠܝܕܐ ܩܐ ܟܠܢ. ܒܐܡܪܐ ܝܢܐ ܓܘ ܙܡܪܬܐ ܡܠܐܟ̈ܐ: ܘܥܠ ܐܪܥܐ ܫܠܡܐ. ܒܪܢܫܐ ܡܬܘܠܩ ܠܗ ܠܫܠܡܐ ܒܝܘܡܐ ܕܫܡܛ ܠܗ ܘܥܒܪ ܠܗ ܠܦܘܩܕܢܐ ܕܐܠܗܐ. ܗܕܟܐ ܗܘܐ ܠܗ ܕܫܡܢܝܘܬܐ ܒܝܠ ܒܪܘܝܐ ܘܒܪܝܬܐ. ܒܪܢܫܐ ܗܘܐ ܠܗ ܡܪܐ ܓܢܗܐ، ܘܥܠ ܛܘܪܐ ܕܣܝܢܝ ܡܘܚܙܐ ܠܗ ܐܠܗܐ ܚܛܝܬܐ ܕܒܪܢܫܐ ܩܐ ܡܘܫܐ. ܐܪܥܐ ܡܠܝܬܐ ܝܗܘܐ ܡܢ ܫܠܡܐ ܡܢ ܩܕܡ ܢܦܠܬܐ ܕܐܒܗ̈ܢ ܩܕܡܝ̈ܐ. ܘܐܝܡܢ ܕܚܛܝܬܐ ܥܒܪܗ ܠܥܠܡܐ، ܒܛܠ ܠܗ ܫܠܡܐ. ܒܪܢܫܐ ܗܘܐ ܠܗ ܒܙܕܥܝܐ ܠܩܪܒܘܢܐ ܠܐܠܗܐ. ܘܐܝܡܢ ܕܫܡܥ ܗܘܐ ܠܩܠܐ ܕܓܘܓܝܬ̈ܐ ܓܘ ܓܢܬܐ، ܟܐ ܛܫܝ ܗܘܐ ܠܓܢܗ. ܘܐܝܡܢ ܕܦܝܫܠܗ ܛܪܝܕܐ ܡܢ ܓܢܬܐ، ܢܛܝܪܐ ܠܗ ܐܠܗܐ ܒܣܝܦܐ ܕܡܢ ܢܘܪܐ. ܘܒܪܢܫܐ ܫܘܪܐ ܠܗ ܒܚܝܐ ܕܠܐ ܫܠܡܐ. ܘܐܠܗܐ ܟܐ ܡܚܙܐ ܗܘܐ ܓܢܗ ܓܘ ܠܗܒܐ ܕܢܘܪܐ، ܐܝܡܢ ܕܦܝܫܠܗ ܓܠܝܐ ܥܠ ܛܘܪܐ ܕܣܝܢܝ ܩܐ ܒܢܝ̈ ܝܣܪܝܠ. ܚܙܐ ܠܗܘܢ ܠܛܘܪܐ ܡܬܢܬܘܢܐ ܘܐܪܥܐ ܒܫܥܫܐ. ܐܡܝܪܗܘܢ ܩܐ ܡܘܫܐ: ܗܡܙܡ ܐܢܬ ܥܡܢ ܘܒܬ ܫܡܥܚ، ܘܠܐ ܗܡܙܡ ܥܡܢ ܐܠܗܐ ܩܕ ܠܐ ܡܝܬܚ. ܡܦܩܢܐ 20، ܓܪܓܐ ܕ19. ܘܒܐܗܐ ܝܕܥ ܠܗܘܢ ܕܓܘ ܚܙܝܬܐ ܕܐܠܗܐ ܐܝܬܢ ܬܠܩܐ. ܣܒܒ ܐܡܝܪܗ: ܠܐ ܚܙܐ ܠܝ ܒܪܢܫܐ ܘܚܝܐ. ܡܦܩܢܐ 33 ܓܪܓܐ ܕ20. ܐܠܗܐ ܡܘܬܒ ܠܗ ܫܪܥܬ ܡܩܘܕܫܬܐ، ܐܝܢܐ ܐܢܝ ܒܘܫ ܙܘܕܐ ܙܕܥ ܠܗܘܢ، ܣܒܒ ܠܐ ܡܨܝ ܠܗܘܢ ܕܬܡܡܝ ܗܘܘ ܠܗ ܐܘܦ ܫܪܥܬ. ܒܘܬ ܕܐܗܐ ܐܡܝܪܗ ܦܘܠܘܣ ܫܠܝܚܐ، ܣܒܒ ܠܐ ܡܨܝ ܗܘܘ ܠܩܒܘܠܐ ܡܢܕܝ ܕܦܝܫܠܗ ܦܩܝܕܐ. ܥܒܪ̈ܝܐ 12 ܓܪܓܐ ܕ19 ܠ20. ܘܡܢܕܪܫ ܒܐܡܪܐ ܝܠܗ، ܐܘܦ ܠܐ ܐܒܗ̈ܬܢ، ܐܘܦ ܠܐ ܐܚܢܢ ܡܨܝ ܠܢ ܠܛܥܢܐ. ܦܪܟܣܝܣ 15 ܓܪܓܐ ܕ10. ܫܠܡܐ ܬܠܝܩ ܠܗ ܡܢ ܓܘ ܒܢܝ̈ܢܫܐ. ܡܕܒܪ̈ܢܐ ܕܥܠܡܐ ܟܐ ܩܪܝ ܗܘܘ ܫܠܡܐ، ܐܝܢܐ ܠܝܬ ܗܘܐ ܫܠܡܐ. ܚܙܝܬܘܢ ܠܗ ܓܘ ܚܙܩܝܐܝܠ 13 ܓܪܓܐ ܕ10. ܘܓܘ ܓܠܝܢܐ ܐܠܗܝܐ ܦܝܫܠܗ ܐܡܝܪܬܐ، ܠܝܬ ܫܠܡܐ ܩܐ ܒܢܝ̈ܢܫܐ. ܐܪܡܝܐ 12 ܓܪܓܐ 12. ܘܐܡܝܪܗ ܡܪܝܐ، ܠܝܬ ܫܠܡܐ ܩܐ ܒܝܫ̈ܐ. ܐܫܥܝܐ 48 ܓܪܓܐ ܕ22. ܒܪܢܫܘܬܐ ܓܘ ܟܠܗ ܙܒܢܐ ܕܥܬܝܩܬܐ ܒܣܦܪܐ ܝܗܘܐ ܥܠ ܣܒܪܐ ܕܐܬܐ ܡܠܟܐ ܕܫܠܡܐ ܩܕ ܡܚܕܐ ܗܘܐ ܠܠܒܘ̈ܬܝܗܝ. ܒܥܝܢܐ ܕܗܝܡܢܘܬܐ ܟܐ ܚܙܝ ܗܘܘ ܠܗ ܒܐܬܝܐ ܡܢ ܪܚܩܐ، ܕܐܟܝ ܕܦܝܫܠܗ ܐܡܝܪܬܐ ܥܠ ܠܫܢܐ ܕܐܫܥܝܐ ܢܒܝܐ، ܣܒܒ ܝܠܐ ܦܝܫܠܗ ܝܠܝܕܐ ܐܠܢ، ܒܪܘܢܐ ܦܝܫܠܗ ܝܗܒܐ ܐܠܢ. ܐܫܥܝܐ 9 ܓܪܓܐ ܕ6. ܐܝܢܐ ܡܢ ܒܬܪ ܬܡܡܬܐ ܕܙܒܢܐ، ܘܓܘ ܚܕ ܠܝܠܐ، ܘܓܘ ܚܕܐ ܣܥܬ، ܘܓܘ ܚܕ ܪܦܦܐ، ܨܠܐ ܠܗܘܢ ܡܠܐܟ̈ܐ ܕܫܡܝܐ ܡܫܚܘܕܐ ܕܡܠܬܐ ܕܐܠܗܐ. ܨܠܐ ܠܗ ܡܢ ܫܘܒܚܐ ܩܕ ܝܗܒܠ ܩܐ ܡܠܬ̈ܐ ܠܚܡܐ ܕܚܝ̈ܐ، ܘܩܕ ܦܝܫܝ ܡܠܝܐ ܫܠܡܐ. ܒܘܬ ܕܐܗܐ ܙܡܝܪܗܘܢ ܡܠܐܟ̈ܐ ܘܐܡܝܪܗܘܢ: ܥܠ ܐܪܥܐ ܫܠܡܐ. ܒܝܬ ܠܚܡ ܝܥܢܝ ܒܝܬܐ ܕܠܚܡܐ. ܣܒܒ ܐܗܐ ܡܕܝܢܬܐ ܙܥܘܪܬܐ ܝܗܒܠܗ ܠܚܡܐ ܕܚܝ̈ܐ ܩܐ ܟܠܗ ܥܠܡܐ. ܘܓܘ ܡܘܬܗ ܐܡܝܪܗ ܩܐ ܬܠܡܝܕ̈ܗ: ܫܠܡܐ ܒܫܒܩܐ ܝܘܢ ܐܠܘܟܘܢ. ܘܫܠܝܚܐ ܐܡܝܪܗ: ܗܘܐ ܠܢ ܫܠܡܐ ܟܣ ܐܠܗܐ ܒܝܕ ܡܪܢ ܝܫܘܥ ܡܫܝܚܐ. ܪ̈ܗܘܡܝܐ 5 ܓܪܓܐ ܕ1. ܗܕܟܐ ܒܢܕ̈ܐ ܕܦܝܫܠܗ ܡܚܘܪܕܝܐ ܒܝܗܝ ܝܗܘܘ ܢܝܫܢܩܐ ܕܫܠܡܐ ܚܘܪܐ ܘܨܦܝܐ. ܓܘ ܚܘܬܡܐ ܕܙܡܪܬܝܗܝ ܒܐܡܪܐ ܝܢܐ ܡܠܐܟ̈ܐ: ܘܣܒܪܐ ܛܒܐ ܩܐ ܒܢܝ̈ܢܫܐ. ܒܕܐܗܐ ܚܒܪܐ ܡܕܘܥܐ ܝܠܗ ܐܠܗܐ ܥܕܢܐ ܝܠܗ ܕܣܙܓܪ ܥܡ ܒܢܝ̈ܢܫܐ. ܣܒܒ ܓܘ ܡܘܠܕܐ ܕܒܪܘܢܗ ܓܠܐ ܠܗ ܣܘܙܓܪܐ ܕܥܡ ܒܢܝ̈ܢܫܐ. ܡܠܐܟ̈ܐ ܓܘ ܡܫܚܕܬܝܗܝ ܩܪܝܐ ܐܡܝܪܗܘܢ: ܡܫܚܘܕܘܟܘܢ ܝܘܚ ܚܕܘܬܐ ܩܐ ܟܠܗ ܥܠܡܐ. ܘܓܘ ܬܫܒܘܚܬܐ ܐܡܝܪܗܘܢ: ܣܒܪܐ ܛܒܐ ܩܐ ܒܢܝ̈ܢܫܐ. ܚܕܘܬܐ ܕܐܠܗܐ ܒܡܘܠܕܐ ܕܒܪܘܢܗ ܝܗܘܐ ܒܗܝ ܕܐܬܐ ܠܗ ܩܐ ܦܘܪܩܢܐ ܕܥܠܡܐ. ܐܬܐ ܠܗ ܩܕ ܡܢܝܚ ܠܢ ܡܢ ܝܘܩܪܐ ܕܚܛܝܬ̈ܢ. ܐܬܐ ܠܗ ܩܕ ܦܪܥ ܠܕܝܢܢ، ܩܕ ܡܚܠܠ ܠܗܘܢ ܠܡܣܟܢ̈ܐ. ܣܒܒ ܝܫܘܥ ܐܬܐ ܠܗ ܒܘܬ ܕܝܘܟܘܢ ܡܘܚܒ̈ܝ. ܚܕܝܡܘܢ ܝܐ ܫܡܝܛ̈ܐ ܕܠܒܐ، ܙܡܘܪܘܢ ܝܐ ܚܣܝܪ̈ܐ، ܣܒܒ ܐܬܐ ܠܗ ܩܕ ܥܒܕ ܠܘܟܘܢ ܚܝܪ̈ܐ. ܐܢ ܐܒܪܗܡ ܚܕܐ ܠܗ ܕܩܡ ܚܙܐ ܠܗ ܡܢ ܪܚܩܐ. ܒܣ ܟܡܐ ܐܚܢܢ ܓܪܓ ܚܕܚ ܕܩܡ ܚܙܚ ܠܗ ܒܥܝܢܬܢ. ܒܐܡܪܐ ܝܠܗ ܫܠܝܚܐ، ܓܘ ܥܠܡܐ ܝܗܘܐ، ܘܥܠܡܐ ܒܐܝܕܗ ܗܘܐ ܠܗ، ܘܐܠܗ ܠܐ ܝܕܥ ܠܗܘܢ. ܝܘܚܢܢ 1 ܓܪܓܐ ܕ10. ܡܘܚܒ̈ܝ، ܓܘ ܕܐܗܐ ܝܘܡܐ ܕܡܘܠܕܐ، ܟܠ ܚܕ ܡܢܢ ܡܙܝܚ ܘܚܕܐ. ܟܠ ܚܛܝܐ، ܟܠ ܪܝܓܐ، ܟܠ ܡܪܝܥܐ ܘܟܠ ܝܚܣܪ. ܣܒܒ ܬܪܥܐ ܕܦܘܪܩܢܐ ܦܬܝܚܐ ܝܠܗ ܩܐ ܟܠ ܚܕ. ܗܕܟܐ ܝܫܘܥ ܥܒܪܗ ܠܕܐܗܐ ܥܠܡܐ ܒܫܘܒܚܐ ܕܡܠܐܟ̈ܐ ܘܒܟܘܠܠܐ ܕܫܡܝܢ̈ܐ ܘܒܣܓܕܝܬܐ ܕܐܪ̈ܥܢܝܐ. ܐܝܡܢ ܕܪ̈ܥܝܐ ܚܕܝܐ ܝܗܘܘ، ܗܝܪܘܕܣ ܫܓܝܫܐ ܝܗܘܐ. ܘܟܠ ܕܠܐ ܚܕܐ ܐܕܝܘܡ ܒܡܘܠܕܐ، ܒܗܘܝܐ ܝܠܗ ܚܘܪܐ ܩܐ ܗܝܪܘܕܣ. ܡܘܚܒ̈ܝ، ܠܐ ܡܙܝܚܚ ܠܗ ܥܐܕܐ ܕܝܠܕܐ، ܕܥܪܚ ܠܒܬܘ̈ܬܢ، ܐܟܠܚ ܘܫܬܚ ܘܪܩܕܚ، ܐܕܝܘܡ ܡܘܠܕܐ ܝܠܗ. ܡܘܠܕܐ ܕܡܪܢ ܠܐ ܝܠܗ ܒܕܐܗܐ ܐܘܪܚܐ. ܨܦܝܝ ܝܠܗ ܐܟܠܚ ܘܫܬܚ، ܐܝܢܐ ܐܟܠܚ ܘܫܬܚ ܒܚܘܒܐ ܕܡܘܠܕܐ. ܣܒܒ ܗܘ ܡܘܠܕܐ ܕܦܝܫܠܗ ܝܠܝܕܐ ܒܝܗ ܡܪܢ، ܠܐ ܦܝܫܠܗ ܝܠܝܕܐ ܩܕ ܐܚܢܢ ܐܟܠܚ ܘܫܬܚ، ܦܝܫܠܗ ܝܠܝܕܐ ܩܕ ܦܪܩ ܠܢ. ܒܣ ܡܙܝܚܚ ܕܒܩܢܝܐ ܝܘܚ ܦܘܪܩܢܐ ܩܐ ܓܢܢ. ܐܕܝܘܡ ܐܙܠܚ ܒܪܥܝܢܢ ܘܬܚܡܢܝܬܢ ܠܒܝܬ ܠܚܡ ܘܚܙܚ ܠܝܫܘܥ. ܚܕܐ ܥܕܬܐ، ܣܒܒ ܟܠܬܐ ܝܘܬ ܕܡܫܝܚܐ. ܚܕܝܡܘܢ ܐܢܫ̈ܐ ܣܒ̈ܐ، ܣܒܒ ܥܡ ܫܡܥܘܢ ܣܒܐ ܕܩܡ ܛܥܢ ܠܗ ܠܐܝܕܬ̈ܗ، ܐܘܦ ܐܚܬܘܢ ܒܛܥܢܐ ܝܬܘܢ. ܚܕܝܡܘܢ ܓܒܪ̈ܐ ܥܡ ܝܘܣܦ ܛܠܝܒܐ ܕܡܪܝܡ، ܓܒܪܐ ܝܗܘܐ ܐܝܟ ܕܝܘܟܘܢ. ܚܕܝܡܘܢ ܨܒܝ̈ܐ ܘܬܦܝܠ̈ܐ ܕܒܘܪܟ ܠܗ ܠܨܒܝܘܬܘܟܘܢ ܒܡܘܠܕܐ. ܚܕܝܡܘܢ ܒܝܗ ܝܐ ܪܥܝܐ ܕܥܕܬܐ، ܐܝܟ ܪܥܝܐ ܕܒܝܬ ܠܚܡ ܕܚܙܐ ܠܗܘܢ ܘܦܨܚ ܠܗܘܢ ܒܝܗ. ܚܕܝܡܘܢ ܒܝܗ ܝܐ ܡܠܟ̈ܐ ܘܕܝܢ̈ܐ، ܐܝܟ ܕܐܢܝ ܐܬܐ ܠܗܘܢ ܡܢ ܡܕܢܚܐ. ܘܐܢܝ ܕܠܐ ܚܕܝ ܒܝܗ، ܒܐܡܪܐ ܝܠܗ ܐܠܝܗܝ ܐܪܡܝܐ ܢܒܝܐ: ܗܠ ܐܝܡܢ ܒܬ ܚܠܛܬ ܐܝ ܒܪܬܐ ܕܝܪܢܬܐ؟ ܣܒܒ ܒܪܐ ܠܗ ܡܪܝܐ ܚܕܬܐ ܒܐܪܥܐ، ܢܩܒܐ ܒܬ ܚܕܪܝܐ ܓܒܪܐ. ܐܪܡܝܐ 22 ܓܪܓܐ 31. ܐܕܝܘܡ ܘܠܐ ܥܠ ܟܠܢ ܡܩܪܘܒܚ ܙܡܪܝܬܢ ܩܐ ܫܡܝܐ ܕܫܪܐ ܠܗ ܥܠ ܐܪܥܐ. ܐܕܝܘܡ ܬܪܥܐ ܕܫܡܝܐ ܦܬܝܚܐ، ܘܒܗܪܐ ܕܡܠܐܟ̈ܐ ܡܠܝ ܠܗ ܠܐܪܥܐ. ܐܕܝܘܡ ܡܘܚܒ̈ܝ، ܡܣܙܓܪ ܥܡ ܕܗܘ ܕܟܪܝܒܐ ܝܘܬ ܡܢܗ. ܕܪܝ ܫܠܡܐ ܥܠ ܐܚܘܢܘܟ، ܩܕ ܬܡܡ ܒܝܘܟ ܩܘܠܐ ܕܒܐܡܪܐ ܝܠܗ: ܘܥܠ ܐܪܥܐ ܫܠܡܐ. ܣܚܒܪ ܠܡܪ̈ܥܐ، ܡܗܝܪ ܩܐ ܣܢܝܩ̈ܐ ܘܡܣܟܢ̈ܐ. ܠܐ ܝܠܗ ܡܥܢܝܘܗ ܡܗܝܪ ܩܐ ܣܢܝܩ̈ܐ ܘܡܣܟܢ̈ܐ ܒܙܘܙ̈ܐ، ܗܝܪ ܠܗܘܢ ܒܝܗܒܠܬܐ ܕܠܒܐ. ܡܗܝܪ ܠܗܘܢ، ܡܫܘܬܦ ܠܗܘܢ ܒܚܕ ܩܛܥܐ ܡܢ ܕܗܘ ܠܚܡܘܟ. ܗܝܪ ܠܗܘܢ ܒܚܕ ܩܛܥܐ ܡܢ ܠܒܫܬܘܟ. ܣܢܘܕ ܩܐ ܟܟܝܚ̈ܐ، ܩܕ ܬܡܡ ܩܘܠܐ ܕܒܐܡܪܐ ܝܠܗ: ܘܣܒܪܐ ܛܒܐ ܩܐ ܒܢܝ̈ܢܫܐ. ܘܟܕ ܟܠܝܗܝ ܐܢܝ ܥܒܕܬ ܠܗܘܢ، ܗܝܓܗ ܡܠܐܟ̈ܐ ܘܒܢܝ̈ܢܫܐ ܒܬ ܙܡܪܝ ܘܒܬ ܐܡܪܝ ܥܡ ܐܘܕܠܐ ܬܫܒܘܚܬܐ ܠܐܠܗܐ ܒܡܪܘܡܐ. ܓܘ ܕܐܗܐ ܥܐܕܐ، ܡܘܚܒ̈ܝ، ܟܐ ܡܩܪܒܚ ܫܘܟܢ̈ܐ ܩܐ ܐܘܕܠܐ. ܐܝܢܐ ܠܐ ܡܢܫܚ، ܡܫܝܚܐ ܩܐ ܟܠܢ ܝܗܒܠ ܠܗ ܗܝ ܫܘܟܢܐ ܒܘܫ ܛܝܡܢܬܐ ܕܝܠܗ ܦܓܪܗ ܩܕܝܫܐ. ܒܣ ܡܘܚܒ̈ܝ، ܗܙܪ ܝܘܚ ܕܐܘܦ ܐܚܢܢ ܝܗܒܚ ܠܗ ܦܓܪܢ ܫܘܟܢܐ؟ ܣܒܒ ܐܗܐ ܥܐܕܐ ܕܡܘܠܕܐ ܝܠܗ ܥܐܕܐ ܕܡܚܕܬܬܐ ܕܓܢܬܢ. ܝܗܒܚ ܠܗ ܠܒܘ̈ܬܢ، ܘܐܢ ܠܝܬܠܢ ܕܗܒܐ ܘܡܘܪܐ ܘܠܒܘܢܬܐ، ܝܗܒܚ ܠܗ ܟܠܗ ܓܢܢ ܩܐܠܗ. ܝܐ ܓܢܐ ܕܛܡܝܪܬܐ ܝܘܬ ܓܘ ܚܛܝܬܐ، ܐܕܝܘܡ ܫܠܡܐ ܒܐܬܝܐ ܝܠܗ ܠܟܣܠܟܝ. ܩܡ ܡܠܐ ܠܟܝ ܚܕܘܬܐ ܘܦܨܚܐ، ܫܒܘܩ ܗܘܝ ܩܬܗ ܕܡܥܟܝ ܕܗܒܐ، ܫܘܒܚܟܝ ܡܘܪܐ ܘܚܘܒܟܝ ܠܒܘܢܬܐ. ܒܐܡܪܐ ܝܠܗ ܚܕܐ ܡܢ ܥܘܢܝܬ̈ܐ ܕܕܘܝܕ ܓܘ ܟܬܒܐ ܕܚܘܕܪܐ، ܦܬܐ ܕܬܘ ܩܘܦ ܢܘܢ ܒܝܬ: ܓܒܪ ܥܠܡܐ ܐܬܐ ܠܗ، ܕܘܡܪܐ ܩܡ ܩܪܐ ܠܗ ܐܫܥܝܐ. ܦܝܫܠܗ ܚܙܝܐ ܠܒܢܝ̈ܢܫܐ، ܘܥܓܝܒܘܝܬ̈ܐ ܕܐܠܗܐ ܡܘܚܙܝܐ ܠܗ ܐܘܦ ܐܢܝ ܩܐ ܒܢܝ̈ܢܫܐ. ܥܐܕܐ ܕܡܘܠܕܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ ܗܘܐ ܒܪܝܟܐ ܩܐ ܟܠܘܟܘܢ. ܕܪܐ ܒܘܪ̈ܟܬܐ ܓܘ ܒܬܘ̈ܬܘܟܘܢ، ܡܗܕܝ ܠܘܟܘܢ، ܢܛܪ ܠܘܟܘܢ ܡܢ ܟܠܝܗܝ ܚܘܙܕܓ̈ܐ ܟܣܝ̈ܐ ܘܓܠܝ̈ܐ، ܠܥܠܡ ܥܠܡܝܢ، ܐܝܢ ܘܐܡܝܢ.